ରସୁଣ ଅଦା ବଟା ସରିଲା, ଏବେ ତ ନେଇଯିବା ଚୁଲି ପାଖକୁ। ଜୟ ଜଗନ୍ନାଥ, ଜୟ ମା ଲକ୍ଷ୍ମୀ। ଆପଣମାନଙ୍କୁ ମୋ ୟୁଟ୍ୟୁବ୍ ଚ୍ୟାନେଲରେ ଜୟନ୍ତୀ ଓଡ଼ିଆ କିଚେନକୁ ସ୍ୱାଗତ। ଆଜି ତ ମୁଁ ଗୋଟେ ବଢ଼ିଆ ସେ ବନେଇମି ରେସିପି। ରେସିପି ଦେଖିବା ପୂର୍ବରୁ ପ୍ଲିଜ୍ ଚ୍ୟାନେଲଟିକୁ ଯଦି ନୂଆ ଆସିଛନ୍ତି, ସବସ୍କ୍ରାଇବ୍ କରିନିଅନ୍ତୁ, ପାଖରେ ଥିବା ବେଲ୍ ଆଇକନ୍ ପ୍ରେସ୍ କରନ୍ତୁ, ଯେବେ ବି ନୂଆ ନୂଆ ଭିଡ଼ିଓ ପୋଷ୍ଟ କରିବି ପ୍ରଥମେ ପାଇବା ପାଇଁ। ଧନ ଆସିଗଲା, କହିଲା ଜୁହାର, ଜୁହାର କହିଦେ, ଜୁହାର କହିଦେ। କହିବନି ସେ, କହିବନି ଜୁହାର। ଆଜିକାର ରେସିପି ପାଇଁ ତ ମୁଁ ସବୁ ସାମଗ୍ରୀ ନେଇ ଆସିଛି। ଆଜି ଟିକେ କହିଲୁ ଦେଖିଆ ମିନୁ, ଆଜି କଣ ବନେଇବା? ଆଜି ଆମର ହବା ଆମ୍ବୁଲ ଖଟି। ମୁଁ ଆଣିଥିନି, ସେ ସାଙ୍ଗେ ସାଙ୍ଗେ କହିଦବ, କାହିଁକି ନା ଖଟା ତାର ତ ଭାରି ପସନ୍ଦ, ସେ ଯୋଗୁ ସାଙ୍ଗେ ସାଙ୍ଗେ କହିଦବ। ଆଉ କିଛି କଥା ପଚାରିଲେ ଏତେ ଜଲ୍ଦି ତାର ବାହାରିବନି। ଇଏ ଆଣିଥିଲା, ତାଙ୍କ ଘରକୁ ଯାଇଥିଲା, ନେଇକି ଆସିଛି ଆମ୍ବୁଲ। ବହୁତ ବଢିଆ ଆମ୍ବୁଲ ଦେଖ। ଖଣ୍ଡ ଖଣ୍ଡ ଆମ୍ବୁଲ। ପ୍ରଥମେ ତ ଆମ୍ବୁଲ ବାଛି ଦବା ବଡ ବଡ ସାଇଜ ଦେଖିକି। ଧନ ତ ଖଣ୍ଡେ ଖାଇ ସାରିଲାଣି। ସବୁ ତ ବାଛିଦେଲେ, ଏତିକି ଆମ୍ବୁଲ ଖଟାର ଆଜି ଖଟା ବନେଇବା। ମସଲା ରେଡି କରିଦବା। ମସଲା ମୁଁ ଅଦା ଭଲ ଭାବରେ ଟିକେ ଛଡ଼େଇ ଦବା। ଧନ, ଭିଡ଼ିଓଟି ଯଦି ଭଲ ଲାଗୁଥିବ, ପ୍ଲିଜ୍ ତଳେ ଥିବା କମେଣ୍ଟ ବକ୍ସରେ ଜଣାଇଦେବେ କେମିତି ଲାଗୁଛି ଆଜିକାର ଭିଡ଼ିଓ। ଅଦା ତ କାଟିଦେଲେଣି, ଏବେ ତ ରସୁଣ ଛଡ଼େଇ ଦେବା। ରସୁଣ ଗୋଟେ ଖସିଗଲା। ଧନ ଆସିଗଲା। ଧନ କଣ ଖାଉଛି? କଣ ଖାଉଛୁ? ସେ ଗୋଟେ ବରକୋଳି ଆମ୍ବୁଲରେ ଥିଲା, ସେ ଯେମିତି ପାଇଛି ସିଏ ପୁରା ସାଙ୍ଗେ ସାଙ୍ଗେ ଆଗରେ ଖାଇଦେଇଛି। କଣ? ସେ ତଳେ ପକେଇବନି, ହାତରେ ପକେଇବ। ଯାହା ବି ଖାଇବ କହିବ ହାତ ଦେଖା। ଅଦା, ରସୁଣ, ଏ ହେଉଛି ତେଜପତ୍ର ଅଛି, ମରିଚ ଅଛି, ଡାଲଚିନି ଅଛି, କଳା ସୁରିଷ ଆଉ ଜିରା। ଏବେ ନେଇଯିବା ବାଟିବା ପାଇଁ। ଦେଖିବା ଏବେ ଧନ କଣ ନେଇକି ଆସୁଛି। ଧନ ତ ମସଲା ନେଇଗଲାଣି, ମୁଁ ଗୋଟେ ଆଣିଛି। କଣ ନେଇକି ଆସୁଛୁ ବାବା? କଣ ଆଣିଛୁ ବୋଉ କହିଦେନି। କଣ ସେ? ସେଇଠି ରଖ। ହଁ, ବାଟିବୁ ନା? ବାଟନି ଦେଖିଆ। ବାଟ। ବାଟି ପାରିବନି ସେ, ବାଟି ପାଇଲାନି। ଥାଉ, ମୁଁ ବାଟି ଦେବି, ଉଠି ଯା। ନା, ଚାଲି ଆସିଲା, ବାଟି ପାଇଲାନି। ଶିଳ ତ ଧୁଆ ହେଇନି, ସେଇଖିନି ରସୁଣ ଅଦା ଢାଳିଦବ। ରସୁଣ ଅଦା ଟିକେ ଧୋଇଦବା। ଥାଉ, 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 ଥାଉ। ଆରାମି ସିନା ଆସିଲା, କିଛି ବି କରିବାକୁ ଦବନି। ଏଟା ନେଇଯାଉଛି, ସେଟା ନେଇଯାଉଛି। ଥାଉ, ଥାଉ, ଧୋଇ ଦେଇଛି, ଥାଉ। ପ୍ରଥମେ ତ ମୁଁ ସୁରିଷ, ଜିରା ଆଉ ଡାଲଚିନି ବାଟି ଦଉଛି। ସେଇଟା କଣ? କଣ ସେଟା? ନଳ? ଦେନି ଖଣ୍ଡେ। ଦବନି, ତୁ ଖାଲି ଖାଇବୁ ନା? ମାଟା, ସେଟା କଣ? ଦେନି। ଛୁଆମାନେ ତ ଦେବେନି, ଖାଲି ଖାଇବେ। ଏବେ ତ ବଟା ସରିଗଲା ସୁରିଷ। ଏବେ ଅଦା ରସୁଣ ବାଟିଦେବା। ରସୁଣ ଅଦା ବଟା ସରିଲା, ଏବେ ତ ନେଇଯିବା ଚୁଲି ପାଖକୁ, ତାପରେ ଆରମ୍ଭ କରିଦେବା ଆମ୍ବୁଲ ଖଟା। ଯଦି ଭଲ ଲାଗୁଥିବ, ପ୍ଲିଜ୍ ନିଜ ସମ୍ପର୍କ ସହିତ ସେୟାର କରିଦେବେ, ଆଉ ଏମିତି ଥରେ ବନେଇ ଖାଇବେ, ବହୁତ ବଢ଼ିଆ ଲାଗିବ ଆମ୍ବୁଲ ଖଟା। ଆସିଗଲେ ଦି ଜଣ। ତମେ ନଳ ଦେଲନି ମତେ, ତମକୁ ମୁଁ ଆମ୍ବୁଲ ଖଟା ବନେଇଲେ ଦେବି, ଖାଇବ କି? ହଁ, ସେ ଖାଇବ। ଧନ ତ ସୁଧୁ ଖାଇବନି। ଏଇଟା ଚୁଲି ପାଖକୁ ନେଇ ଆସିବି। ମୁଁ ଚୁଲି ବି ତ ଲଗେଇ ଦେଲିଣି, କଡ଼େଇ ବି ତ ବସେଇ ଦେଲିଣି। କଡ଼େଇଟା ଭଲ ଭାବରେ ଗରମ ହେଇଯାଉ। କଡ଼େଇ ତ ଗରମ ହେଇଗଲାଣି, ଏବେ ପକେଇଦବା ତେଲ। ତେଲ ତ ପକେଇଦେଲେ, ପକେଇଦବା ଏବେ ତେଜପତ୍ର। କଡ଼ି ପତ୍ର, ଏବେ ପକେଇଦେବା ବଟା ହେଇଥିବା ମସଲା। ମସଲା ପକେଇଦେଲେ ଭଲ ଭାବରେ ମିଶେଇଦେବା। ଭଲ ଭାବରେ ତ ମସଲା ମିକ୍ସ ହେଇଗଲାଣି, ତାର କଞ୍ଚା ବାସ୍ନା ବି ବାହାର ହେଇଗଲାଣି। ଏବେ ପକେଇଦେବା ହଳଦୀ ଗୁଣ୍ଡ, ପାଉଡର। ଭଲ ଭାବରେ ତ କଷି ହେଇଗଲାଣି ମସଲା। ଏଇଠି ପକେଇଦେବା ଆମ୍ବୁଲ। ଆମ୍ବୁଲ ତ ପକେଇଦେଲେ, ଭଲ ଭାବରେ ଏପଟ ସେପଟ କରିକି ମିଶେଇଦେବା। ଭାବରେ ତ ଏପଟ ସେପଟ ମିଶିଗଲାଣି। ଏଇଠି ଦେଇଦେବା ଗୁଡ଼। ଗୁଡ଼ କାହିଁକି ନା ବଡ଼ ଖଣ୍ଡେ ଥିଲା, ମୁଁ ତାକୁ ପାଣି ଦେଇ ଦେଇଥିଲି, ସେ ମିକ୍ସ ହେଇଯାଇଛି। ଦେଲେ ଆଉ ବି ଅଳ୍ପ କିଛି ପାଣି ଦେଇଦବା, କାହିଁକି ନା ଆମ୍ବୁଲ ସିଝିବ ନାହିଁ। ଅଳ୍ପ କିଛି ପାଣି ଦିଆ ହେଇଥିଲା, ପାଣିଟା ଦେଇଦେଲେ ଏବେ ଭଲ ଭାବରେ ଫୁଟିବା ପାଇଁ ଛାଡ଼ିଦବା। ଏଇଠି ପକେଇଦବା ବାଟିକି ରଖିଥିଲେ ସୁରିଷ, ଡାଲଚିନି ଆଉ ଜିରା ପକେଇଦେଲେ। ଲୁଣ ବି କିଛି ପକେଇବା, କାହିଁକି ନା ଆମ୍ବୁଲ ତ ଲୁଣିଆ। ଅଳ୍ପ କିଛି ଲୁଣ ପକେଇ ଦେଲେ ସବୁ ଭଲ ଭାବରେ ମିଶେଇ ଦବା। ତ ମିଶେଇ ଦେଲେ ଏବେ ଫୁଟିବା ପାଇଁ ଛାଡ଼ିଦବା। କେମିତି ତ ପ୍ରସ୍ତୁତ କଲେ ଆପଣମାନେ ଦେଖିଲେ। ଆଜି ଆମ୍ବୁଲ ଖଟା ସତରେ ଏମିତି ବନେଇକି ଖାଆନ୍ତୁ, ବହୁତ ବଢିଆ ଲାଗିବ। ଆମେ ତ ଆଜି ଖାଇବୁ ପୁରା ଚାଖଣା ଭାତ ସହିତ। ଆଜି ଡାଲି ହେଇଛି କି ଆମ୍ବୁଲ ଖଟା, ବହୁତ ବଢିଆ ଲାଗେ ଖାଇବା ପାଇଁ। କଣ ଖାଇବୁ? କଣ ଖାଇବୁ? ଇଏ ଚିଚି ନୁହଁ, ଇଏ ଆମ୍ବୁଲ ଖଟା। ଖାଇବୁ ନା? ଆଉ କେତେ ଖାଇବୁ? କେତେ ଖାଇବୁ? ହାତରେ କହିଦେନି, କେତେ ଖାଇବୁ? ସେତିକି ଖାଇବୁ। ଫୁଟିଗଲାଣି। ଭଲ ଭାବରେ ଟିକେ ଘୁଷୁଣିରେ ଏମିତି ମିଶେଇ ଦବା, ନହେଲେ ଲାଗିଯିବ। ଦେଖ, ଧନ ତ ଚାଲି ଆସିଲାଣି, ସିଏ ତ ନଦେଲେ ଏଇଖିଣି ମାନେ କଡ଼େଇ ବି ଉଠେଇକି ଛାଟିଦବ ବୋଧେ। ତାକୁ ଖଣ୍ଡେ ଦେଇଦେଲେ ସେ ଖାଇବ। ଗରମ ଅଛି, ସିଆଡ଼ି ଭାଜ, ସିଆଡ଼ି ପଳା। ଫୁଙ୍କି ଦଉଛି। ଏବେ ପକେଇଦବା କୁଟା ହେଇଥିବା ଲଙ୍କା ଆଉ ଜିରା ଗୁଣ୍ଡ। ଲଙ୍କା ଗୁଣ୍ଡ, ଜିରା ଗୁଣ୍ଡ ତ ପକେଇଦେଲେ, ଏବେ ଭଲ ଭାବରେ ଟିକେ ମିଶେଇ ଦବା ଆଉ କିଛି ସମୟ ଫୁଟିବା ପାଇଁ ଛାଡ଼ିଦବା। ଭଲ ଭାବରେ ଫୁଟିଗଲାଣି, ପୁରାପୁରି ପ୍ରସ୍ତୁତ ହେଇଗଲା ଆମ୍ବୁଲ ଖଟା। ଏବେ ତ ଓହ୍ଲେଇ ଦବା, କାହିଁକି ନା ଖାଇବା ପାଇଁ ପୁରା ବ୍ୟସ୍ତ ହେଇଗଲୁଣୁ। ଏମିତି ନୂଆ ନୂଆ ଭିଡିଓ ଦେଖିବା ପାଇଁ ପ୍ଲିଜ୍ ଏବେ ବି ଯେମିତି ଭଲ ପାଇବା ଦଉଛନ୍ତି, ଆଗକୁ ମଧ୍ୟ ସେମିତି ଭଲ ପାଇବା ଦିଅନ୍ତୁ ଆଉ ସପୋର୍ଟ କରନ୍ତୁ। କଣ ଖାଉଛୁ? ହଁ, ମୁଁ ଖାଇବିନି। ମନ ନେଇକି ଖାଇଲାଣି, ଏବେ ତ ବାଢ଼ି ଦବା ଖାଇବା ପାଇଁ। ଏବେ ତ ବାଢ଼ି ଦେଲେ, ଏବେ ତ ଖାଇବା ପାଇଁ ଯିବା। ଧନ ତ ଖାଇକି ଆସିକି ଫେର କଡ଼େଇରୁ ବସିକି ଖାଇଲାଣି ସିଏ, କାହିଁକି ନା ବହୁତ ଟେଷ୍ଟ ହେଇଛି। ଧନ ଖାଇଲାଣି ମାନେ ଟେଷ୍ଟ ବହୁତ ଭଲ ହେଇଥିବ।